Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་ཡི་ཡེ་སང་སྔན་ལ་དེ་ནས་བསྟན་སྲུང་ཨ་ཕྱི་ཆོས་ཀྱི་སྒྲོལ་མའི་གྲོགས་དང་འཕྲིན་ལས་སི་སྐོར་ལ་ངས་བརྙན་ཐུང་བདུན་ཙེག་ཉེ་ཞ་རང་སྤྱན་ལམ་སྙན་ལམ་མ་ཕུལ་པིན། ཡ་མ་མང་པོ་གཟིགས་ས་མཛད་ཙོག་མ་མང་པོ་ང་ཏང་ལྷ་ཆོས་སྲུང་ཐམས་ཅད་ཀྱི་ཀ་དད་པ་ནང་མོས་གུས་སྐྱེ་ཡ་མཛད་དེ་འདུག། ཀོ་མེན་ཊས་མ་བདེ་མོ་བདེ་མོ་སལ་ལ་མཛད་འདུག། སྤ་སྤེ་མ་བདེ་མོ་བདེ་མོ་སལ་ལ་མཛད་འདུག། ཡང་མ་མང་པོ་ཤེར་མཛད་མཁན་ནི་ཐིག་འདུག། སབ་སི་ཀ་རའིབ་ཤན་མ་མང་པོ་མཛད་ཙོག། ཉེ་ཞ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་དེ་རིང་ད་ང་ཡང་དེ་ཟུག་གི་སྤེ་ར་ཁུ་རེ་མཇལ་ལེན། ཀའོ་ཁེ་ན་ང་ཏང་ཚང་མའི་ཐུགས་བསམ་སི་ན་ཡོད་མཁན་ཅིག། འཇིག་རྟེན་ནི་ན་ཙམ་ཅིག་ཆོས་ལུགས་ཡོད། དེ་ཆོས་ལུགས་ཚང་མའི་ན་ཁེ་ན་འི་སྐོར་ལ་ཁེ་ན་སྤེ་ར་སྣ་ཚོགས་རེ་ཟེར་མཁན་ཅིག། དེའོ་ཅི་ནོག་ཞུ་ན། དེ་ནས་ང་ཏང་ཁེ་ན་སྐྱེས་པའི་ཐ་མ་འཆི་བ་ཟེར་མཁན་པོ་འཆི་བ་མི་རྟག་པ་ཟེར་མཁན་པོ་ང་ཏང་ཚང་མ་ཡོང་ཐག་ཆོད་དེ་ནོག་མ་ན། ཡང་ཅང་འཇིག་རྟེན་ནི་ཀ་ཏན་ཏན་མེད་ནང་ཤི་ཆ་སྟ་མ་ན་ཏན་ཏན་ཁོ་རང་ཡིན་ནོག་ལེ། དེ་རིང་མེད་ཐོ་རས་ཐོ་རས་མེད་ནང་ལོ་ཙམ་ཚོ་ནང་། འཆི་བ་མེད་ན་ས་སྟེང་མིས་མི་ཤོང་གསུངས་སེ་གུ་རུ་རིན་པོ་ཆེ་གསུང་བ་མཛད་འདུག། ཤི་ཆ་སྐད་མེད་ན་འཇིག་རྟེན་ནི་ཀ་ཁོ་རང་མི་ཤོང་ཆ་སེ་མི་ལུས་ཆ་ཟིན་ནོག་ལེ། སྐྱོད་པ་ཚང་ན་འཆི་བ་ད་ཁེ་ན་ཏན་ཏན་ཡིན་ནོག། ང་ཏང་ཚང་མ་འཆི་བ་མི་རྟག་པ་ཡོང་ཆ། ད་འཆི་བའི་སྟིང་ན་ཁེ་ན་ཅི་ཡོད་ཀྱག་ཟེར་མཁན་པོ་ཁེ་ན་དེ་ནས་འཇིག་རྟེན་ནི་ན་ད་ཆོས་ལུགས་སྣ་ཚོགས་སི་ཕི་ལོ་སོ་ཕར་སྣ་ཚོགས་སི་ཐུགས་བསམ་སྣ་ཚོགས་མངོན་བཅུག་པ་མཛད་དེ་ཡོད་མཁན་ནོག། ཡང་ང་ཏང་འཇིག་རྟེན་ནི་ཡོད་མཁན་ནི་མི་ཚང་མའང་ཤི་སེ་སྟིང་ན་ཅི་ཡོད་དེ། ཡང་སྐྱེ་བ་ཡོད་ད་ཧེ། དམྱལ་བའི་ནང་ཆེ་ན་ཧེ། བདེ་བ་ཅན་ན་སྐྱེ་ན་ཧེ། འགྲོ་བ་རིགས་དྲུག་སེམས་ཅན་ཐམས་ཐམས་ནི་ཡོད་དེ་ནོག། དེ་ཚང་མའི་ནང་ཅི་གཏོང་ཤི་ཡ་སྐྱེ་བོ་ཧེ། ཡ་སྐྱེ་བ་མ་ན་མེད་ད་ཧེ། དེ་ཨ་ཟུག་པོ་ཐུགས་བསམ་པོ་ང་ཏང་ཚང་མའི་ནང་ཡང་ཡང་འཁོར་ར་ནོག། ཡང་དེ་སྐོར་ལ་ཁེ་ན་ཆོས་ལུགས་སྣ་ཚོགས་སི་སྤེ་ར་ཞལ་ལྟ་སྣ་ཚོགས་མོལ་ཡོད་དེ་ནོག་ཨ་ལེ། ད་དེ་སྐོར་ལ་ང་ཏང་ཞལ་ལྟ་སལ་ན་མ་ཆེ་ཆེར་རྒྱ་རྒྱ་ང་ཏང་ཁེ་ན་ཞུ་ཐུབ་ཆ་མེད་ནོག། དེ་ན་ང་ཙོགས་སི་མི་གི་ཅི་ཞུ་ཡིན་ནང་། ད་འཇིག་རྟེན་ནི་ན་ཁེ་ན་ཆོས་ལུགས་སྣ་ཚོགས་སི་ཤི་སེ་སྟིང་ན་ཅི་ཡོད་ཀྱག་ཟེར་མཁན་པོ་ལ་མ་ན་སྤེ་ར་སྣ་ཚོགས་ཤིག་མོལ་ལ་མཛད་དེ་ནོག། དཔེར་ན་ཁེ་ན་ང་ཏང་ཨི་བྷ་ར་ཧི་མིག་རི་ལི་ཇན་ཞུ་བ་ནོག་པ། ད་ཨི་བྷ་ར་ཧིམ་ཟེར་མཁན་ནི་སྟོན་པའི་ཀ་ན་རྒྱུད་འཛིན་བཅོས་སེ་དེ་ན་འབྱུང་མཁན་ནི་དེ་ཆོས་ལུགས་ཚང་མ་ལ་ང་ཏང་ཨི་བྷ་ར་ཧི་མིག་རི་ལི་ཇན་ཞུ་བ་ནོག། དེ་ན་ཁེ་ན་ང་ཏང་ཆོས་ལུགས་ཆེན་མོ་ཆེན་མོ་དེ་ནི་ང་ཏང་ཇིའུས། དེ་ནས་ང་ཏང་ཁེ་ན་ཀྲིས་ཅི་ཡ་ནི་ཊི་ནང་ཨིས་ལམ། དེ་ཚང་ཀ་ཁེ་ན་དེ་ནས་ཨི་བྷ་ར་ཧི་མིག་རི་ལི་ཇན་ཞུས་སེ། ཁོང་ངི་ཆོས་ལུགས་ནང་བཞིན་ཁོང་ངི་སྟོན་པ་ངོ་ནི་ཅི་གསུངས་སེ་ཡོད་ཀྱག་ཞུ་ན། མི་ཤི་སེ་སྟིང་ན་དེ་ནས་ང་ཏང་ཁེ་ན་རུཧ་ཞུ་ནང་། ང་ཏང་ཁེ་ན་རྣམ་ཤེས་ཞུ་ནང་། ང་ཏང་ཨཏྨ་ཞུ་ནང་། དེའོ་ཁེ་ན་མ་ན་ཤི་ཆ་མེད། འཇིག་རྟེན་ནི་ཀ་ན་ཅབ་ཤི་ཡ་ཅིག་ཁོང་ཚང་མ་ཁེ་ན་ང་ཏང་དག་ས་ཀ་བར་སྟན་ཞུ་ཨ་ནོག། ང་ཏང་ཇིའུས་ཡིན་འགྲོ་ཡ་ང་ཏང་མ་ཤི་ཀ་པའི་ཆོས་ལུགས་ལ་བརྟེན་མཁན་ཡིན་འགྲོ་ཡ་ང་ཏང་ཁ་ཆེའི་ཆོས་ལུགས་ལ་བརྟེན་ཨིས་ལམ་ལ་བརྟེན་མཁན་ཡོད་ན་ཁོང་ཚང་མ་ཁེ་ན་གྲོངས་སེ་སྟིང་ན་སྤུར་བོ་དེ་ནས་སེ་ན་ཀ་བ་ནོག་ཨ་ལེ། དེ་ནས་ཁོང་ངི་དེའོ་ཞུ་ཨ་ནོག་གི་ཨི་གྲོངས་སེ་སྟིང་ན་སྤུར་པོ་སེ་ན་ཀ་སྤ་སྤུར་པོ་ནང་མཉམ་པོ་ཁེ་ན་རྣམ་ཤེས་ཞུ་ནང་ང་ཏང་ཨཏྨ་ཟེར་ནང་ཁོང་ངི་ཨ་ཟུག་པོ་སོལ་ཞུ་ནང་དེའོ་ཁེ་ན་དེ་ན་སེ་ཐིལ་ལ་དེ་ནས་ང་ཏང་རོ་ནང་མཉམ་པོ་མ་ན་ལུས་སེ། དེ་ཚག་པ་ལུས་སེ། ནམ་ཚག་པ་ཁེ་ན་འཇིག་རྟེན་མི་ཞིག། འཇིག་རྟེན་ཞིག་ཅེས་པོ་ལ་ཁེ་ན་ང་ཏང་མུ་སུལ་མན་ནི་ཆོས་ལུགས་སི་ན་ཁེ་ན་ཀ་ཡ་མད་ཀེ་དིན་ཞུ་ཨ་ནོག་ཧ་ལེ། དེ་ན་ཙོགས་ལ་ཁེ་ན་ཨ་ཁེ་རད་ཞུ་ཨ་མི་འདུག་ཨ་ཁེ་རད། དེ་ན་ཙོགས་ལ་ཀྲིས་ཅན་ཡིན་ན་ཀྲིས་ཅན་གུན་ནི་ཁེ་ན་Day of Judgment ཞུ་ཨ་ནོག། དེ་འཇིག་རྟེན་ནི་དེ་མི་ཡོད་མཁན་པོ་གང་མ་ཅོ་དཀོན་མཆོག་ཅོས་སེ་ནོག། དེ་ཅོ་མཁན་པོ་བན་ཅོས་སེ་ཡོད་མཁན་ནི་མི་ཚང་མ་ཤི་སེ་སྟིང་ན་ཞག་ཤིག་ཡང་ན་འཇིག་རྟེན་ཞིག་ཆ་ནོག། དེ་ཞག་དེ་ནས་མུ་སུལ་མན་ཡིན་ན་དེ་ནས་ཁོ་ད་དཀོན་མཆོག་ནང་ཁོང་པྲོ་ཕེཊ་མུ་ཧམ་མད་གུན་སྐྱོད་དེ། དེ་ནས་དེ་གྲོངས་མཁན་ནི་མི་ཚང་མ་ད་འོ་དེ་ཀ་བར་ཟེར་ན་ང་ཏང་ཁོང་རོམ་ཁང་ཡིན་ན་ལངས་ས་ནོག་བཞེངས་ས་ནོག། དེ་ནས་བཞེངས་སེ་ཁེ་ན་ཨ་ལ་ཡ་ཁོང་ཁེ་ན་དཀོན་མཆོག་གི་མདུན་ལ་ཁེ་ན་དེ་ནས་ཁོང་མི་ཚེ་གཅིག་གཅིག་མ་ནེ་མེད་ཀྱག། དེ་ན་མི་ཚེ་གཅིག་གཅིག་པི་ན་ ལས་བཟང་པོ་ཅོས་སོག་ག་ངན་པ་ཅོས་སོག་ག་ཅི་ཅོས་སོག་ག་དེ་རྩི་རུག་པོ་དེ་ཧེ་སབ་ཀི་ཏབ་པོ་དེ་ནེ་ཁུ་དཱ་ཞུ་ནང་ཨ་ལ་ཞུ་ནང་དཀོན་མཆོག་ཞུ་ནང་ཁོང་མདུན་ལ་ཁེ་ན་ཁོང་ནེ་ན་མཛད་དེ་ལས་བཟང་པོ་ཅོ་ཁན་ཚང་མ་ཁེ་ན་ཇན་ནད་ཞུ་ནང་ང་ཏང་བདེ་བ་ཅན་ལ་ལམ་བཅུག་ཆ། ཡང་ལས་ངན་པ་ཅོ་ཁན་ཚང་མ་དེ་ནེ་ཇ་ཧན་ནམ་ཡ་དོ་ཟག་དོ་ཟེར་ཁེ་ན་དམྱལ་བའི་ནང་ལམ་བཅུག་ཨིན་མོལ་ལ་མཛད་དེ་ནོག་ད། དེ་ན་ཙོགས་ཤིག་ཁེ་ན་ཀྲིས་ཅན་གུན་ནི་སང་མོལ་ལ་མཛད་དེ་ནོག། Day of Judgment ཡོང་བ་འཇིག་རྟེན་ན་ཡོད་ཁན་ནི་མི་ཚང་མ་ཤི། དེ་ནེ་ཁོང་ངི་སང་སེ་ན་ཀ་བ་ནོག། དེ་ནེ་དེ་ཙ་ན་ཁེ་ན་Day of Judgment ག་ཞག་ག་ཁེ་ན་དཀོན་མཆོག་གི་མདུན་ལ་ཁེ་ན་ང་ཏང་མི་ཚེ་ན་ཅི་ཅོས་པིན་ཟེར་ཧེ་སབ་ཀི་ཏབ་པོ་ཏང་ཆ་སི་ཞག་ཅིག་ཡོང་བ། དེ་ནེ་དཀོན་མཆོག་མི་རེ་རེ་ནང་རེ་རེ་ཡ་ཁེ་ན་ཁྱེད་རང་ལས་བཟང་པོ་ཅི་ཅོས་སོག་ངན་པ་ཅི་ཅོས་སོག་བཟང་པོ་ཅོ་ཁན་ཚང་མ་ཕྱོགས་བཞི་ཡ་ཁེ་ན་ཧེ་ཝན་ཡང་ན་ང་ཏང་ལྷ་ཡུལ་ཟེར་ན་ང་ཏང་བདེ་བ་ཅན་ལ་ལམ་བཅུག་ཆ། དེ་ནེ་ལས་ངན་པ་ཅོ་ཁན་ཚང་མ་ཁེ་ན་ཧེལ་ཞུ་ནང་ཡང་ཇ་ཧན་ནམ་ཞུ་ནང་དེ་ནེ་དམྱལ་བ་ཙོགས་སུ་ཁེ་ན་དེ་ན་ལམ་བཅུག་ཆ། སྐྱོད་པ་ས་ན་ཁོང་དེ་མི་ཚེ་ཡང་ཁེ་ན་ཚེ་སྔན་མ་མེད། འདི་ན་ཡང་མི་ཚེ་གཅིག་གཅིག་པེ་ནེ་མེད། འདི་ན་མི་ཚེ་གཅིག་གཅིག་པི་ཀ་ཁེ་ན་ང་ཏང་ཚང་མ་ཁོ་ད་དཀོན་མཆོག་ཡ་གོཌ་འདི་ཅོས་སེན། ཐོ་ར་ལ་ཤི་སེ་སྟིང་ན་ལན་ཕོག་ཅིག་ཅིག་ལང་ཤ་ནོག། ཅི་ཡ་ལང་ཤ་ནོག་ཞུ་ན་ཁེ་ན་ཧེ་སབ་ཀི་ཏབ་ཏང་སུའི་མདུན་ལ་ཧེ་སབ་ཀི་ཏབ་ཏང་ཞུ་ན་མུ་སུལ་མན་ནི་ཧེ་སབ་བ་ཁེ་ན་ཨ་ལ་ཁོ་དའི་མདུན་ལ་ཧེ་སབ་ཀི་ཏབ་ཏང་ཆ། ཀྲིས་ཅན་གུན་ཨིན་ན་ཁེ་ན་གོཌ་རི་མདུན་ལ་ཁེ་ན་ཧེ་སབ་ཀི་ཏབ་ཏང་ཆ། སྐྱོད་པ་ཁོང་སྣ་ཅིག་ཅིག་ཏེ་མོལ་ལ་མཛད་དེ་ནོག་ཧ་ལེ། ད་དེ་མེད་ན་ཁེ་ན་ང་ཏང་རྒྱ་གར་རི་ན་ཁེ་ན་མང་ཆེ་ཡོང་བིང་ཀ་ནི་དེ་ནི་ཆོས་ལུགས་ཚང་མའི་ནང་དེ་ནི་དེ་ནང་བི་ཤེས་ཀར་ཀེ་ང་ཏང་ཧིན་དུ་ཞུ་ཁན་ནང་བུ་དིསྟ་ནང་དེ་ནི་ཇེན་ནང་དེ་ནི་སིག་ནང་དེ་ཚང་མ་ཁེ་ན་ཨེ་ནི་ཚེ་རྟིང་མ་ཡོད། ང་ཏང་གྲོངས་སེ་རྟིང་ན་དེ་ནི་གཟུགས་པོ་རྩོག་པོ་ཆ་ཆ་མེ་ནི་དེ་ནི་རྣམ་ཤེས་པོ་ཡང་ན་ག་ལ་ཁེ་ན་ཨཱཏྨ་ཞུ་བ་ནོག། ཡང་ང་ཏང་སོལ་ཞུ་བ་ནོག། དེ་བོ་ཁེ་ན་དེ་ནི་ཡང་སྐྱེ་བ་ལེན་ཆ་ཐག་ཆོད་དེ་ཨིན་ནོག། ནམ་ཚག་པ་མོཀྵ་པྲབ་མི་ཆ་ཧིན་དུ་གུན་ནི་ཞུ་ན་མོཀྵ། དེ་ནི་ང་ཏང་ནང་པ་གུན་ནི་ཁེ་ན་ནམ་ཚག་པ་ང་ཏང་སངས་རྒྱས་ཀྱི་གོ་འཕང་མི་ཐོབ། སངས་མི་རྒྱས། དེ་ཚག་པ་དེ་ནི་ཁམས་གསུམ་འཁོར་བའི་སྡུག་བསྔལ་ལི་ནང་ང་ཏང་འཁོར་ཆ་ནོག། སྐྱེ་བ་འཆི་བ་སྐྱེ་བ་འཆི་བ་ཡོད་དེ་ནོག། དེ་ཕི་ཡ་གྲོངས་སེ་རྟིང་ན་དེ་ནི་ང་ཏང་ཊི་བེ་ཊན་ང་ཏང་བོད་དི་ལུགས་སི་ན་ཁེ་ན་བར་དོ་ཞུ་ནི། མི་གྲོངས་གྲོངས་སེ་རྟིང་ན་ཡང་སྐྱེ་བ་ལྷང་ལྷང་ཞུ་ང་ཞག་པོ་49་ཚག་པ་བར་དོའི་ནང་ལུས་ཤ་ནང་དེ་ནི་བར་དོའི་རྟིང་ན་དེ་ནི་རང་གི་ལས་ག་ཟུག་ཞིག་ཅོས་སོ་དེ་ནང་བཞིན་སྐྱེ་བ་ལྷང་ཆ་སི་ཐག་ཆོད་དེ་ཁེ་ན་ང་ཏང་ནང་པ་སངས་རྒྱས་པའི་ཆོས་སི་ནང་གསུངས་སོ་དེ་ནོག། དེ་བོ་ལ་ང་ཏང་ཡིད་ཆེས་ཡོད་དེ་ནོག། དེ་ཕི་ང་ཏང་ཨི་མི་ཚེ་ནང་ཁེ་ན་ཨིན་ན་འཇིག་རྟེན་པའི་ཀ་རང་ངི་མི་ཚེ་བོ་ཁེ་ན་སྐྱིད་པོ་ནང་མཉམ་པོ་བདེ་མོ་ནང་མཉམ་པོ་ཕུད་ཆ་སི་བརྩོན་འགྲུས་ནང་མཉམ་པོ་མཉམ་པོ་དེ་ནས་ཚེ་ཕྱི་མའང་ཕྱི་མའི་ལམ་མང་ཁེ་ན་ཕྱི་མའི་ལམ་རྒྱགས་རྒྱགས་ཆ་སི་ཡང་ང་ཏང་ཁེ་ན་བརྩོན་འགྲུས་མཛད་ད་ནོག། ཡར་དཀོན་མཆོག་མཆོད་པ་ཕུལ་ལ་ནོག། མར་ངན་སློང་ན་སྦྱིན་པ་བཏང་ང་ནོག། འཕགས་པའི་དགེ་འདུན་ན་བསྙེན་བཀུར་ཞུ་བ་ནོག། ང་ཏང་ཚོགས་བསོད་ནམས་བསགས་ང་ནོག། ང་ཏང་ཁ་འདོན་དགེ་སྦྱོར་མཛད་ད་ནོག། ང་ཏང་སྦྱིན་པ་སལ་ལ་ནོག། དོ་ཙོགས་སི་ཁེ་ན་ང་ཏང་མ་ང་ཏང་མི་ཚེ་ནང་ཁེ་ན་ལས་མ་མང་པོ་ཁེ་ན་ཚེ་འདི་ཡང་ཨིན་ནོག། མང་ཆེ་ཁེ་ན་ཚེ་ཕྱི་མ་ཁེ་ན་ཕྱི་མའི་ལམ་རྒྱགས་རྒྱག་དགོས་ས་ནོག་ཟེར་རེ་ང་ཏང་མཛད་ད་ནོག་ཧ་ལེ། རྒྱ་ནག་ཙོགས་ཤིག་དེ་ནས་དག་ས་ཇེན་གུན་ནི་ནང་ཨིན་ནོག། མུ་སྟེགས་གཅེར་བུ་པ་ཞུ་ཁན་བོ་ཇེན། ཡ་རྒྱ་ནག་ཙོགས་ལ་ཁེ་ན་དེ་ནས་ང་ཏང་སིག་གུན་ནི་སང་དེ་ན་ཙོགས་སི་ཁི་ཛམ་ང་ཏང་སིག་གུན་ནི་སང་སྐྱེ་བ་ཚེ་སྔ་རྟིང་མ་སྔ་ཕྱི་ཡོད་ཟེར་ཁན་བོ་ཁས་ལེན་ཅོ་དང་ཅོ་བ་ནོག་ལེ། སྐྱོད་པ་རྒྱ་གར་རི་ན་བིང་ཀ་ནི་ཝེ་དིག་རི་ལི་ཇན་ཞུ་བ་ནོག་པ། ད་དེ་ནང་དེ་ནས་ང་ཏང་བུ་དིསྟ་ཇེན་སིག་ཚང་མ་ཚེ་སྔ་མའང་ཡོད། གྲོངས་སེ་རྟིང་ན་ཚེ་རྟིང་མ་ཟེར་ཁན་བོ་ཐག་ཆོད་དེ་ཁེ་ན་མོལ་ལ་མཛད་ད་ནོག་ཡ། ཡང་དོ་བ་སང་སྔན་ལ་ཁེ་ན་ང་ཏང་ཅར་ཝག་ཟེར་ཁན་ནི་ང་ཏང་ཆོས་ལུགས་རེ་རྒྱ་གར་ནས་ཡོང་སྐབས་དེ་ཡང་ཚེ་སྔན་མའང་མེད་རྟིང་མའང་མེད། ཅི་ཡོད་ནང་འདི་ན་མི་ཚེ་ཨིན། འདི་ཀ་མ་ན་སྐྱིད་པོ་ཅོས་དཀའ་མོ་ཅོས་ཨེས་ཅོས་མ་ན། དོ་སང་ཅར་ཝག་ཨེས་ཏ་མ་ན་སྐྱིད་པོ་ཅོས་མི་ཚེ་མ་ན་དེ་ན་མེ་ནེ་ཅང་མེད། ང་ཏང་ཁེ་ན་ ང་ཏང་རྣམ་ཤེས་ཟེར་ཁན་ཅིག་ནང་ཡ་ཨཏྨ་ཟེར་ཁན་ཅིག་ཟེར་ཡ་སོལ་ཟེར་ཁན་ཅིག་ཟེར་ཏེ་བོ་ཁེ་ན་ཅང་མེད། ཏེ་གཟུགས་པོ་ནམ་ཚག་པ་ཡོད་ཏེ་བོ་ཁོ་རང་གཟུགས་པོའི་ནང་ཡོད། གཟུགས་པོ་ཤི་ཡ་ཅིག་ཏེ་བོའང་མེད་ཁན་ཆེ་ཏེ་ན་ཅང་ཁོ་རང་མེད། ཏེ་བ་སང་གི་ཟོ་ཆང་འཐུང་པི་ཝད་པི་ཝད་པུ་ནར་པི་ཝད་ཅི་ལོ་ཅི་འཐུང་ཟེར་ཁན་ཡོང་མི་འདུག། འཐུང་འཐུང་ཆང་ངུན་ད་ཏེ་ཙམ་འཐུང་། ནམ་ཚག་པ་སེ་ཀ་རྒྱལ་མིན་རྒྱལ། རྒྱལ་ལེ་ནང་ཡང་ལངས་ས་ཉན་ན་ཡང་ལངས་སེ་ཡང་འཐུང་། གི་ཟོ། ཉན་ན་པེ་ནེ་བཏང་སེ་ཉོ་སེ་ཁྱོང་སེ་ཟོ། མ་ཉན་ན་ཡང་གཞན་མའི་ཁ་ན་ལྐོག་སེ་ཁྱོང་སེ་ཡང་ཟོ། སྐྱིད་པོ་ཅོ་ཟེར་ཁན་ཅིག་ཡང་ཡོད་ཀྱག། ཅར་ཝག་ཟེར་ཁན་ནི་ཆོས་ལུགས་སི་ནང་ཉེ་རང་ལེ། སྐྱོད་པ་སང་ན་ད་ཅི་ན་མེད་ན་ང་ཏང་ནང་པ་སངས་རྒྱས་པའི་ང་ཏང་ཆོས་ལུགས་ཆོས་སི་ནང་དེ་ནས་ཚེ་སྔ་ཕྱི་ཡོད་ཁན་ཐག་ཆོད་དེ་ནོག། སྔ་མ་ཕྱི་བྱེད་ད་ལྟའི་ལུས་ལ་ལྟོས། ཕྱི་མ་གར་སྐྱེ་རང་ཉིད་སེམས་ལ་དྲིས། ཟུག་ཤིག་གསུངས་སེ་ཡོད་ཐིག་གསུངས་ཐིག་འདུག་བཤད། ང་ཏང་དག་ས་ང་ཏང་མི་ཚེ་ཀ་ཁེ་ན་སྐྱིད་པོ་འདུག་བ་སྡུག་པོ་འདུག་བ་ཡ་ང་ཏང་གཟུགས་པོ་མཁྲེགས་པོ་འདུག་བ་ནད་འབུ་ཅན་འདུག་བ་ཁ་མིག་ལག་པ་རྐང་ལག་དབང་པོ་ཚང་སེ་འདུག་བ་མ་ཚང་ང་འདུག་བ། ཏེ་ཅི་ང་ཏང་ཏེ་ཚང་མ་ཁེ་ན་ཏེ་ཚེ་སྔན་མའི་ཁེ་ན་ལས་སི་འབྲས་བུ་ཨིན་མོལ་ལ་ནོག། ལས་རྒྱུ་འབྲས་ལ་ང་ཏང་མ་ན་ལས་རྒྱུ་འབྲས་པོ་མ་རྩ་ཅན་ཐེ་ཡ་ནོག། སྐྱོད་པ་སང་ཡང་ཚེ་རྟིང་མའང་ཡོད་གསུངས་ནོག་ད། ད་དེ་ན་ཁེ་ན་ཚེ་རྟིང་མ་ནང་སྔན་མ་གཉིས་ཁེ་ན་ཚེ་ཡོད་ཟེར་ཤེས་པོ་ལ་ཁེ་ན་ང་ཏང་དག་ས་ཨིང་ལིཤ་སི་ནང་ཞུ་ན་ཅིག་ཅིག་ག་རི་བརཐ་ཟེར་ཁན་ཅིག། རི་མེ་ནེ་གོ་མ་ན་བརཐ་མེ་ནེ་སྐྱེ་ཅེས། ཡང་ཅིག་ཅིག་རི་ཨིན་ཀར་ནེ་ཤན་ཟེར་ཁན་ཅིག་ཞུ་རུ་བ་ལེ། དེ་བོའང་ཁེ་ན་ཡང་གོ་མ་ན་སྐྱེ་ཅེས། གཉིས་ཀའང་ཁེ་ན་དོན་དག་པོ་འདི་ཀ་ན་འཇིག་རྟེན་ནི་ཀ་ཤི་སེ་རྟིང་ན་ཡང་གོ་མ་ན་ཡོང་ཅེས་ཡང་སྐྱེ་ཅེས། ང་ཏང་ཡང་གཟུགས་པོའི་ཁུར་རེ་ཁེ་ན་འཇིག་རྟེན་ན་ཡོང་ཅེས་པོ་ལ་རི་བརཐ་ནང་རི་ཨིན་ཀར་ནེ་ཤན་ནང་གཉིས་ཨིན་ཏེ་འདུག། རི་ཨིན་ཀར་ནེ་ཤན་པོ་ཨ་སི་ལི་ང་ཏང་འདི་ཁེ་ན་ཁྱད་ཅི་འདུག་ཞུ་ན་ང་ཏང་དག་ས་རི་བརཐ་ཟེར་ཅེས་པོ་ནང་རི་ཨིན་ཀར་ནེ་ཤན་ནི་ནང་ང་ཏི་ནང་པའི་ལྟ་བ་ཁེ་ན་ནང་བཞིན་རི་བརཐ་ཡང་གོ་མ་ན་སྐྱེ་བ་བླང་ཅེས་པོ་ཁེ་ན་ང་ཏི་ནང་པའི་ལྟ་བ་ནང་མཐུན་པ་ཙོགས་ཤིག། རི་ཨིན་ཀར་ནེ་ཤན་པོ་ཁེ་ན་ང་ཏང་ཧིན་དུ་གུན་ནི་ལྟ་བ་ནང་མཐུན་པ་ཙོགས་ཤིག་ཨིན་ན་བསམ་ཅེས་ཤིག། ང་རང་བསམ་པ་བཏང་ན་ང་དེ་ཟུག་ཤིག་ཧ་གོ། ད་ཨི་བོ་ཨིན་འགྲོ་མེན་འགྲོ་མཁས་པ་མང་པོ་མ་ན་མཁྱེན་རྒྱ་ཟབ་མོ་མང་པོ་ཡོད་དེ་ནོག། ཁོང་ཁེ་ན་ཨི་སྤེ་ར་སྣ་གཉིས་པའི་ཀ་ཁེ་ན་མང་ང་ཁེ་ན་མཁྱེན་ཅེས་ཨིན་ནོག། ཐུགས་རྒྱུས་ཡོད་དེ་ནོག། ང་ཨིན་ན་བསམ་མེ་ནག། རི་ཨིན་ཀར་ནེ་ཤན་པོ་ཁེ་ན་མང་ཆེ་ཁེ་ན་ཧིན་དུ་གུན་ནི་ད་ཟུག་ཤིག་ང་ཏང་ལན་ཅིག་ཤི་སེ་རྟིང་ན་སྐྱེ་བ་བླང་ཅེས་སི་སྐོར་ལ་ཟེར་རེ་དེ་བོ་ནང་མཐུན་པ་ཙོགས་ཤིག། རི་བརཐ་པོ་ཁེ་ན་དེ་ནི་ང་ཏང་ནང་པ་སངས་རྒྱས་པའི་ལྟ་བ་ནང་མཐུན་ཁན་ནི་ཙོགས་ཤིག་ང་ཚོར་ཨིན་ན་ལེ། ཅི་ཡ་ཞུ་ན་ཧིན་དུ་གུན་ནི་ཁེ་ན་ཅི་ཡོད་ཟེར་ནོག་ཞུ་ན་ཁོང་ཁེ་ན་ཨཏྨ་ང་ཏི་དེ་རྣམ་ཤེས་ཞུ་ནོག་པ། ད་ང་ཏང་གྲོངས་སེ་རྟིང་ན་རྣམ་ཤེས་པོ་ཆ་ཅེས། ཧིན་དུ་ནི་ཨཏྨ་ཡོད་ཟེར་འདུག། ཨཏྨ་ཅི་ནོག་ཞུ་ན། ང་དཔེར་ན་ང་ཚེ་རིང་རྡོ་རྗེ་ཨིན་ན་ང་མ་ན་དུས་རྒྱུན་ཚེ་རིང་རྡོ་རྗེ་ལུས་སེད་མ་ན། ཨ་ཇར་ཨ་མར་ཟེར་འདུག་པ་ཡ་ནི་ཨཏྨ། དེ་ཨཏྨ་ཁེ་ན་ཡོད་ཁན་པོ་མ་ན་ཨ་ཇར་ཨ་མར་དེ་བོ་འགྱུར་བའང་མི་ཐེབས་ཅེས། དུས་རྒྱུན་ང་རྡོ་རྗེ་ཨིན་ན་རྡོ་རྗེ་ཁོ་རང་མ་ན་ཁོ་རང་ནམ་ཚག་པ་མོཀྵ་པྲབ་མི་ཐོབ། མོཀྵ་པྲབ་ཟེར་ན་ཁོང་ཧིན་དུ་གུན་ནི་ནང་ཁེ་ན་འདི་འཇིག་རྟེན་ཅོ་ཁན་ནི་བྲཧ་མ་ཡོད། བྱེད་པ་པོ་ཙོགས་ཤིག་ཟེར་ན་ང་ཏང་དཀོན་མཆོག་ཟེར་ན་ཅི་ཟེར་ན་ཡོད་དེ་ནོག། ང་ཏང་ཚང་མ་ཁེ་ན་དེ་ཁེ་ན་ཉི་མ་ཨིན་ནོག། ཉི་མའི་ཟེར་ཙོགས་ཨིན་ནོག། ནམ་ཚག་པ་ཨི་ཟེར་རི་ཚུལ་ཨིན་ན་ལུས་སིན་དེ་ཚག་པ་ཁེ་ན་དེ་ཟེར་བི་ན་ཅང་འགྱུར་རྒྱ་མི་ཡོང་། དེ་ཕི་ཨཏྨ་ཟེར་ཁན་པོ་མ་ན་ཨ་ཇར་ཨ་མར་ཟེར་ན་མ་ན་དེ་ན་འགྱུར་བ་མེད་ཁན་ནང་བརྟན་པོ་དུས་རྒྱུན་ནི་བརྟན་པོ་ནམ་ཚག་པ་འདི་ཟེར་པོ་ཡང་ཐིམ་སེ་ལོག་སེ་ཁོ་རང་ཉི་མ་ཁོ་རི་ན་འདྲེ་ཤེས། དེ་ན་ཙོགས་ལ་ཁེ་ན་ང་ཏང་ཁེ་ན་ཨ་ཧམ་བྲཧ་མ། བྲཧ་མའི་ང་ཏང་ཚང་མ་ཁེ་ན་ཟ་ར་ཞུ་ནང་ཡ་ཁོའི་ཊུཀ་རེ་ཞུ་ནང་ཡ་དག་ས་ཉི་མའི་ཟེར་ཙོགས་ཤིག་ཨིན་ནོག། མི་ཚང་མ་སེམས་ཅན་ཚང་མ། དེ་བོ་ཁེ་ན་མོཀྵ་ཟེར་ན་ད་ཐར་པ་ཐོབ་ཅེས་པོ་ཅི་ཟེར་ནོག་ཟེར་ན་ཞག་ཅིག་ཞག་ན་དེ་བོ་ཁེ་ན་ཡང་ལོག་སེ་ཉི་མ་ཁོ་རི་ན་འདྲེ་ཤེས། བྲཧ་མ་ཁོ་རི་ན་འདྲེ་ཤེས། ཏེ་ཟུག་ཞིག་ཁོང་སོང་པ་སང་ན་དོན་དག་པོ་ཁོང་རི་ཨིན་ཀར་ནེ་ཤན་ཟེར་ཁན་པོ་ང་རང་རང་ཨིན་ཁན་པོ་ང་རང་རང་སྐྱེ་ཆ་ང་རང་ན་རི་ཚེ་རབས་ན་ཚེ་རབས་སྐྱེ་བ་ཙམ་ལྷང་ནང་ཏེའོ་ཁེ་ནང་ཏེ་ནེ་ང་རང་རང་ང་ཨིན་ན་རྡོ་རྗེ་ཨིན། སྒྲོལ་དཀར་ཨིན་ན་སྒྲོལ་དཀར་དུས་རྒྱུན་ལུས་ཤེས། ཡ་བསྟན་འཛིན་ཨིན་ན་བསྟན་འཛིན་དུས་རྒྱུན་ལུས་ཤེས། ཏེ་ཙོགས་ཤིག་ཁོང་ཟེར་རན་ཏེ་འདུག་ཨ་ལེ། ཡོད་པ་སང་ན་ང་རང་རང་ངི་ཨཏྨ་འོ་ང་རང་རང་ངི་རྣམ་ཤེས་པོ་ང་རང་རང་ངི་ཚུལ་ལ་སྐྱེན་འདུག་ཤེས་མ་ན་ཏེའོ་མ་ན་མི་ཞིག་ཆ་ནམ་ཚག་པ། ཏེའོ་གསུངས་སེ་ཏེ་འདུག་ཧིན་དུ་གུན་ནི་ལེ། ཡོད་པ་སང་རི་ཨིན་ཀར་ནེ་ཤན། ཁོ་རང་ཡང་སྐྱེ་ཆ་ཁོ་རང་ཡང་སྐྱེ་ཆ་སྐྱེ་བ་ཚང་མའི་ནང་ཁོ་རང་ཨིན་ཁན་ག་ཤི་ཁོ་རང་ཏན་ཏན། ང་ཏང་ནང་པ་སངས་རྒྱས་པའི་ལྟ་བའི་ནང་ཏེ་ནེ་ཨཏྨ་ཟེར་ཁན་ཅིག་བསྟན་པའི་ཨ་ཇར་ཨ་མར་ཟེར་ཁན་ནི་ཤྭད་ཟེར་ཁན་ནི་ཏེ་ཁེ་ནང་མ་ན་མི་ཞིག་ཆ་འགྱུར་བ་མི་ཐེབས་ཤ་རང་བཞིན་ནི་བརྟན་པོ་དུས་རྒྱུན་ལུས་ཁན་པོ་ཁེ་ནང་ཏེའོ་རྩི་ཡ་ཛ་རེ་ཨིན་ཐིག་མི་འདུག། ང་ཏང་ཁེ་ནང་ང་ཏང་རྣམ་ཤེས་པོ་ཅི་ནོག་ཟེར་ན་རྣམ་ཤེས་པོ་ཁེ་ནང་ང་ཏང་དབང་པོ་ལྔ། ཚོར་བ་ལྔ། མིག་གི་འདུས་ཏེ་རིག་པ་དང་སྣའི་འདུས་ཏེ་རིག་པ་དང་ལྕེའི་འདུས་ཏེ་རིག་པ་དང་གཟུགས་པོའི་འདུས་ཏེ་རིག་པ་ང་ཏང་ཊཆ་ཞུ་བ་ནོག་པ། ཏེ་ན་ཙོགས་ལ་ཚོར་བའི་འདུས་ཏེ་རིག་པ། ཏེ་ང་ཏང་ཟེར་དབང་པོ་ལྔ་ན་ཁེ་ནང་ཁྱོང་ཁན་ནི་སྤེ་ར་ཚང་མ་ཕི་ལོག་ཨིན་ཊར་ཨེག་ཤན་ཆ་ཁན་ཚང་མ་ཀ་ཁྲེ་ཅོས་སེ་ཏེའོ་ལ་ཁེ་ནང་རྣམ་ཤེས་དོ་ཟེར་ནོག། རྣམ་ཤེས་པོ་ཁེ་ནང་ཏེ་ཚང་མ་ཅི་ཕི་ལོག་ན་ང་ཏང་ཨིན་ཕོར་མེ་ཤན་ཏང་ཏེའོ་བསྡུས་སེ་ཏེའོ་ལ་ཨེ་ན་ལི་སིས་ཅོས་སེ་ན་ཏེའོ་ལ་ཁེ་ནང་རྣམ་ཤེས་རྒྱུ་ཤེས་མེད་ནས་རྣམ་ཤེས་ཁོ་རང་ཟེར་ཁན་རང་བཞིན་ནི་གྲུབ་ཁན་ཅིག་བརྟན་པོ་དུས་རྒྱུན་ལུས་ཁན་ཅིག་ཏེའོ་ཁེ་ནང་ཏེ་ན་འགྱུར་བ་ཐེབས་ས་མི་ཉན་ཅ་ཞིག་མེད་མོལ་ལེ་ཨིན་ནོག་ལེ། སྐྱོད་པ་སང་ན་ཏེའོ་ཏེ་བདེན་པའི་ད་ནང་པ་སངས་རྒྱས་སི་ཆོས་སི་ཧེ་ས་བ་བདེན་པའི་ང་ཏང་ཏེའོ་ཏན་ཏན་ཨིན་ཐིག་འདུག། ཅི་ཡ་ཞུ་ན་གལ་ཏེ་ཨ་ཇར་ཨ་མར་ཀ་ཨིན་ན་མ་ན་འགྱུར་བ་ཐེབས་ས་མི་ཉན་ཅ་སི་ཨཏྨ་ཨིན་ན་ང་ཏང་ཏེ་ནེ་ང་ཏང་ཁེ་ནང་མ་ན་མོཀྵ་ཡ་ང་ཏང་ཐར་པ་ཐོབ་ཅ་རག་མི་འདུག་པ། ཁོའི་ནང་འགྱུར་བ་མ་ཐེབས་ན་ང་ཏང་ཅི་ཆོས་ཤིག་མཛད་ནང་ལས་བཟང་པོ་མཛད་ནང་ཅི་མཛད་ནང་འོ་ཏེ་ང་ཏི་རྣམ་ཤེས་པོ་ལ་ཁེ་ང་ཏི་ཁེ་ནང་རྣམ་ཤེས་པོ་ལ་ཁེ་ནང་འགྱུར་བ་ཐེབས་ཤ་སི་ཕི་ཡ་ཅོས་སེ་ནོག་པ། ཏེ་ན་ཕི་ཡ་ཟེར་ནོག། ཚེ་རབས་ན་ཚེ་རབས་སི་ལན་ཆགས་ནང་བུ་ལོན་ནང་ཏེ་ཚང་མ་དག་ཨིན་དག་ཨིན་ཀུ་ལེ་ཀུ་ལེ་ཡ་ཁེ་ནང་ཏེ་ནེ་མངོན་པར་རྫོགས་པ་སངས་རྒྱས་ས་སི་ཀ་ལྷེབ་བེད་མོལ་ལེ་ནོག་པ། སྐྱོད་པ་སང་ན་ཨི་ཨ་ཟུག་པོ་རྣམ་ཤེས་པོ་ལ་ཨཏྨ་ལ་འགྱུར་བ་ཐེབས་ཤ་མེད་ན་ཁོ་རང་བཞིན་ནི་བརྟན་པོ་ཁོ་རང་རྡོ་ཙོགས་ཤིག་ཏེ་ན་ཅི་ཡོད་ཏེ་ན་ལུས་ཁན་ཅིག་ཡོད་ན་ཏེ་ན་འགྱུར་བ་ཐེབས་སེ་ཁོ་མ་ལ་ཐེབས་ཤ་ཨིན་མེད་ནོག། ང་ཏང་ཚེ་རབས་ན་ཚེ་རབས་སུ། སྐྱོད་པ་སང་ང་ཏི་ཆོས་སི་ནང་ཅི་གསུངས་སེ་ཏེ་འདུག་ཟེར་ན་ང་རྡོ་རྗེ་ཨིན་ནོག། ཏེའོ་ཁེ་ནང་ང་ཏང་མ་ཤེས་པའི་དབང་ཨིས་ཨིག་ནོ་རེནས་ཨིས་ཁེ་ནང་ཀོན་ཝེན་ཤ་ན་ལི་རྡོ་རྗེ་ཨིན་བསམ་ཆ་མེད་ནས་བདག་འཛིན་མེད། ང་ཟེར་ཁན་ཅིག་རྡོ་རྗེ་ཟེར་ཁན་ཅིག་རང་བཞིན་ནི་གྲུབ་སེ་མེད། རྡོ་རྗེ་ཁེ་ནང་མདང་ངི་རྡོ་རྗེ་དེ་རིང་མེན་ཟ། མདང་ཕི་ཏོག་ངའི་ཀླད་པའི་ནང་མི་འདྲ་མི་འདྲ་ཡོད་ཀྱག་ངེ་ན་ངའི་སེམས་སི་ནང་། ཡང་དེ་ཐོ་རས་སྔ་ཏོག་ཚག་པ་དེ་ན་ཡང་སྤེ་ར་མང་པོ་ཚོར་རེ་མ་མང་པོ་བརྗེད་དེ་མ་མང་པོ་བ་ཁེ་ནང་མ་བཅོས་སེ་མ་མང་པོ་བ་ཁེ་ནང་བསམ་པ་བཏང་སེ། དེ་རིང་སྔ་ཏོག་བ་ཁེ་ནང་ང་ཏི་རྣམ་ཤེས་པོ་ཁེ་ནང་མདང་ངི་དོ་མེད་ན་ཡང་སོ་མེད་ཨབ་ཌེཊ་ཆ་ཁན་ཅིག། མདང་ང་སང་དེ་རིང་ཅེནཇ་ཅེནཇ་རྒྱལ་ལའི་ཕྱོགས་ལ་ཆེད་འགྲོ་ཅེནཇ་ཐུའི་ཕྱོགས་ལ་ཆེད་འགྲོ། ལེ་ཀིན་མདང་ཕི་ཏོག་གཉིད་ལོག་པ་སང་སྔན་ལ་ཡོད་ཁན་ནི་ང་ཏི་དེ་རྡོ་རྗེ་ཡོད་ཁེ་ནང་སྔ་ཏོག་ལངས་ས་ན་དེ་ན་རྡོ་རྗེ་ཨིན་ནོག་ཟེར་ན་གཟུགས་པོ་ཨིན་ནོག། ང་ཏང་བསམ་བཟོ་ས་མ་ནོག། ལེ་ཀིན་ང་ཏང་རྣམ་ཤེས་སི་ང་ཏི་སེམས་སི་ཁེ་ནང་དེ་གནས་ལུགས་པའི་ནང་ཁེ་ནང་ཞག་པ་ཞག་ཞག་པ་ཞག་ཁྱད་ཡོང་ཆ་ཟེར་ནོག་ལེ། ཡོད་པ་ས་ན་དེ་ན་དེ་སྔ་ནི་རྡོ་རྗེ་ང་ཁེ་ནང་རྡོ་རྗེ་ཆུང་ངུན་ཅིག་ཙ་ན་ཕྲུ་གུ་ཙ་ན་བཏགས་ས་ནོག་མིང་ང་། ང་ཏང་དེ་རིང་ཡང་དེ་ན་རྡོ་རྗེ་ཨིན་ན་བསམ་མ་ནོག་པ། དེ་སྟིང་ན་དེ་རྡོ་རྗེ་སོང་སེ་མ་ན་ཡོད་མེད་ཀྱག་ནང་སོང་མ་ན་ང་ཏི་ང་ཏང་ཨིན་ན་ཤ་ཁྲག་གི་ཕུང་པོ་གཟུགས་པོ་ཁོ་རང་ལྟ་ནང་སེལ་ཚང་མ་ཧར་ངའི་ཁ་ཡ་ན་ཞག་མ་གྷན་ཊ་7་ཨིན་ན་ཞག་མ་7་ཨིན་འདི་ཟུག་ཤིག་ཡ་དེ་སེལ་ཚང་མ་ཀྲང་ཅེནཇ་ཆེད་ཀྱག་ལེ། དེ་རྡོ་རྗེ་ཆུང་ངུན་པོ་ལྡན་ནས་ལྡན་ནས་ཆེན་མོ་སོང་སེ་ཕེ་ལེ་ཕེ་ལེ་ཨི་ཙམ་ཆེན་མོ་སོང་སེ་ནོག་ལེ། དེ་ཧར་ག་སེ་ཡང་ཨིན་ནོག་བན་ཅིག་ན། སྐྱོད་པ་ས་ན་ང་ཏང་རང་བཞིན་ནི་ང་དེ་རྡོ་རྗེ་ཨིན། ཕྲུ་གུ་ཙ་ནེ་སི་རྡོ་རྗེ་བསམ་ཆ་མེད་ནི། དེ་རིང་རྡོ་རྗེ་ནང་དེ་ཕྲུ་གུ་ཙ་ནེ་སི་རྡོ་རྗེ་ཨིན་སྐ་དེ་ན་ཨིན་ནོག་ཟེར་ན་དེ་ན་མ་ན་མེན་ཀྱག་མ། གཟུགས་པོའི་ཐོག་ནང་མེན་ཀྱག། སེམས་སི་ཐོག་ནང་མེན་ཀྱག། སྐྱོད་པ་ང་ཏང་ཁེ་ནང་གྲོངས་སེ་སྟིང་ན་ཁེ་ནང་ཅི་ཆེད་ཀྱག་ཞུ་ན། ང་ཏི་རྣམ་ཤེས་པོ་ ཁེ་ན་དེའོ་ཁེ་ན་ང་ཏང་ཨེ་ནར་ཇིའི་ཚུལ་གྱི་ཡ་ཁེ་ན་བིངས་སེ་སོང་སེ། དེ་ནས་བདེན་པའི་དེ་ཨེ་ནར་ཇི་ཁེ་ན་ཡང་སྐྱེ་བ་ལྷང་ཅེས་སི་བརྩོན་འགྲུས་ཅོད་ཀྱག། ཡང་སྐྱེ་བ་ལྷང་ཡོད་ཀྱག་ངེ་ན་ལེ། ལྷངས་པ་དེ་བོ་ལ་ཁེ་ན་རི་བར་ཐ་ཞུ་དགོས་ཤ་ནོག། ཅི་ཡ་ཟེར་ན་དེ་སྐྱེ་བ་ལྷང་ཁན་ནི་མི་དེ་རིང་ཤི་ཁན་ནི་དེ་ན་སེམས་པོ་ཨིན་ནོག་བ། དེ་ན་རྣམ་ཤེས་པོ་ཨིན་ནོག་བ་ཟེར་ན། རྒྱུད་ཅིག་ཨིན་ནོག། ང་ཏང་ཁེ་ན་གཙང་པོ་ནོག་པ། དཔེར་ན་གཙང་པོ་རྒྱུག་གི་འདུག་ན་དེ་གཙང་པོའི་རྒྱུན་མ་ཆད་ད་ཁེ་ན་རྒྱུག་གི་རྒྱུག་གི་རྒྱུག་གི་ཆ་ནོག། དེ་ན་ཙོགས་ལ་ང་ཏིའི་རྣམ་ཤེས་པོ་ཁེ་ན་ང་ཕྲུ་གུ་ཙ་ནེ་སི་རྣམ་ཤེས་པོ་ན་དོ་བ་སང་ཆེ་ཡ་དོ་བ་སང་ཆེ་ཡ་དོ་བ་སང་ཆེ་ཡ་དེ་ནས་རྒད་པོ་གྱུར་རེ། དེ་སྟིང་ན་ཤི་སེ་སྟིང་ན་དེ་ན་ཨེ་ནར་ཇི་ཁེ་ན་ཕོ་ལོ་ཆ་ཆ་ཟེར་མེད་ནི། གོ་མ་དེ་ཕྲུ་གུ་ཙ་ན་རྒྱུག་ཀ་རེ་དེ་ན་གཙང་པོ་ཨིན་ནོག་བ། དེ་ན་ཆུ་ཨིན་ནོག་བ་ཟེར་ན་དེ་ཆུ་མེན་ཀྱག། དེ་ལ་ང་ཏང་དཔེ་བཏང་ན་ང་ཏང་དག་སེ་གཙང་པོའི་མཐའ་མ་འདུག་སེ་ང་ཏང་གཙང་པོ་རྒྱུག་ག་ནོག་པ་ལེ། རྒྱུག་པ་ཆུ་རྒྱུག་གིན་འདུག་ག་ནོག། ང་ཏང་དེ་ཆུ་ལ་ལྟ་ན། ཆུ་ཁེ་ན་དག་ས་ང་ཏི་མིག་གི་མདུན་ན་རྒྱུག་ཁན་པོ་རྒྱུག་ཚར་རེ་མེད་ཀྱག། དེ་ཇ་ཡེ་ཀ་ཡང་ཆུ་ཡོང་ང་ནོག། ཡང་ཆུ་ཡོང་ང་ནོག། ཡང་ཆུ་ཡོང་ང་ནོག། ང་ཏང་ལྟ་སེ་འདུག་ན་དེ་ན་ཆུ་ཨིན་ན་བསམ་ཅ་ནོག་ལེ། ཨིན་ནའང་དེ་གཙང་པོའི་ཆུ་ཁེ་ན་ག་ང་ཏི་མིག་གི་མདུན་ལ་མཐོང་ངིན་འདུག་བས། དེའོ་ཁེ་ན་བུད་དིན་བུད་དིན་སོང་སེ་ཡང་སོ་མ་སོ་མ་ཡོང་ངིན་འདུག་ག་ནོག། འོ་དེ་ན་ཙོགས་ལ་ཁེ་ན་ང་ཏི་རྣམ་ཤེས་པོའང་ཁེ་ན་ཆུ་རྫིང་ཙོགས་ལ་འཁྱིལ་ལེ་འདུག་ཁན་ཅིག་མེན་ཀྱག། ག་འོ་ནི་ཧིན་དུ་ངུ་ནི་ཟེར་རེད། ཁོང་ཟེར་ནོག་རྫིང་གི་ཙོགས་ཤིག་དེ་ན་རྫིང་མིན་ན་ཅི་ཡོད་ནང་ཡོད། དེ་ན་འཁྱིལ་ལེ་འདུག་སེ་ཟེར་ནོག་ངེ་ན། ང་ཏང་ཁེ་ན་རྒྱུག་གིན་འདུག་སེ། ཡོང་ང་ནོག་ཆ་ནོག། ཡོང་ང་ནོག་ཆ་ནོག། དེ་ན་ཙོགས་ལ་ཆུ་ང་ཏི་མདུན་ན་ཡོད་ཁན་ནི་ཆུ་འབྲུག་སེ་ཆ་ཁན་ནི་ཇ་ཡེ་ཀ་ཡང་རྒྱབ་ན་ཡང་ཆུ་ཡོང་། ཡང་རྒྱབ་ན་ཡང་ཆུ་ཡོང་། ང་ཏང་དེ་ན་གཙང་པོ་ཨིན་ནོག། དེ་ན་ཆུ་ཨིན་ནོག་བསམ་ཆ་མེད་ནི། ཆུ་ཁེ་ན་ང་ཏི་མིག་གི་མདུན་ན་ཡོད་ཁན་པོ་རྒྱུག་གིན་རྒྱུག་གིན་ཡང་སོ་མ་ཡོང་ཆ་ནོག། དེ་ན་ཙོགས་ལ་ང་ཏི་རྣམ་ཤེས་སི་ནང་ཁེ་ན་དུས་ན་མཉམ་པོ་ཁེ་ན་ང་ཏང་ཁེ་ན་རྣམ་ཤེས་སི་ནང་ཨིན་ཕོར་མེ་ཤན་ཕི་ལོག་ན་ང་ཏང་ཁེ་ན་མིག་ན་མཐོང་ཁན། རྣམ་ཅོག་ན་ཚོར་ཁན། སྣ་ན་སྣུམ་ཁན། ལྕེ་ན་ཊེསཊ་ཅོ་ཁན། གཟུགས་པོ་ཊཆ་ཅོ་ཁན། དེ་ང་ཏང་ཁེ་ན་ཨ་ཟུག་པོ་ནང་ནང་བཞིན་རྣམ་ཤེས་སི་གང་ཁེ་ན་ང་ཏང་འགྱུར་བྱ་ཡོད་འགྱུར་བྱ་ཡོད། སོ་མ་གྱུར་ཡིན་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 ཆ་ཆས། མ་མང་པོ་ཁེ་ན་བདེན་པས་དེ་ནས་ང་ཏང་རྣམ་ཤེས་སི་ར་ཡིད་དུ་ལུས་ཤ་ན་ང་ཏི་བག་ཆགས་ལ་ལུས་ཤ་དེ་ཡོད་ཀྱག། མ་ཁེ་ན་རྣམ་ཤེས་པོ་རྒྱུག་གིན་འདུག་པ། དོ་ལ་ང་ཤི་སེ་སྟིང་ན་ཏང་ཤི་ཙ་ན་སྲིད་པའི་རྡོ་རྗེ་ཁོ་རའི་རྣམ་ཤེས་པོ་ཨིན་ནོག་ཟེར་ན་དེ་ཡོད་མེད་ཀྱག། ད་དེ་ཡང་འགྱུར་རེད་ཀྱག་ངེ་ན་ལེ། སྐྱོད་པ། དེ་བོ་ལའང་ཡང་དཔེ་ཅིག་ཅིག་ཡོད་ས་འདུག་པ། ང་ཏང་ཨི་ཀ་ཤི་སེ་ནང་རྣམ་ཤེས་པོ་ག་ཟུག་ཆེ་ཟེར་ན་ང་ཏང་མོམ་བ་ཏི་ཨིན་ནོག་པ། ཀེན་ཌལ་ཧ་ལ། ཀེན་ཌལ་མ་ཏུག་ཁན་ཅིག་ཅིག་ཡོད་ཀྱག། དག་ས་ང་ཏང་ཟིན་ད་ཡོད་ཁན་པོ་ཀེན་ཌལ་ཏུག་ཁན་ཅིག་ཨིན་ནོག་ཧ་ལེ། ད་ཐོ་ཡ་ཤི་ཙ་ན་ཨི་ཀེན་ཌལ་ཏུག་སེ་ཡོད་ཁན་པོ་ནང་ཨ་ཀེན་ཌལ་བོ་ཏུག་ཆ་ནོག་ཡང་སོ་མ་ལེ། སྐྱོད་པ་ཨི་ཀེན་ཌལ་ལི་མེ་སྦ་སེ་ཨ་སོ་མ་འབར་ཆ་ཟིན་ནོག། ཨིན་ནང་ཁེ་ན་ཨི་ཀེན་ཌལ་བོ་ཨ་སོ་མ་གྱུར་རེ་ནོག་པ་ཟེར་ན་ཨི་ཀེན་ཌལ་བོ་ཁོ་རང་འདི་ཀ་འདུག་སེ་ཡོད་ཀྱག། སོ་མ་ཁེ་ན་དེ་མེ་སྦ་ཨ་ཀ་སྤར་ཆ་མེ་ནི་དེ་མེ་ཆ་ཆ་མེ་ནི། དེ་ནས་ཀེན་ཌལ་བོ་ནང་ཁོ་རང་རང་བཞིན་ནི་མེ་འདི་ཀ་ལུས་སེ་ནོག་ལེ། འོ་དེ་ཙོགས་ཤིག་ཁེ་ན་ང་ཏང་ནང་པའི་ཨ་ཟུག་ཨིན་ན་མོལ་ལ་ཛད་དེ་འདུག་པ། སྐྱོད་པ་ས་ད་ཨི་བོ་ཁེ་ན་མ་ཌིབ་ཕི་ལོ་སོ་ཕི་ཨིན་ནོག། ཨིས་ཀ་ཁེ་ན་ང་ཙོགས་སི་མི་གི་ཅང་ཨ་ཟུག་མ་ཤེས་ཁན་ཅིག་མང་པོ་ཞུ་བ་ཉན་ཆ་མེད་ནོག། ང་ཨི་བོ་ཅི་ཕི་ཡ་ཞུས་སེ་ཟེར་ན་སྐྱེ་བ་ཡང་ལྷང་ཆ་མི་ལྷང་ཆ་སི་སྐོར་རི་ཀ་ཞུས་སེ། དེ་བོ་ཅི་ཕི་ཡ་ཞུ་ན་ཁེ་ན་ང་ཏང་མོ་མང་པོ་ཚོར་རེ་ནོག། མི་གྲོངས་ཁན་ལེ་ཨར་སྐྱེ་སེ་འདུག། ཁོའི་ནང་ང་སྐྱེ་སེ་འདུག། ཁོའི་ཨ་བ་ལེ་ཁེ་ན་ཨ་ཡུལ་གྱི་སྐྱེ་སེ་འདུག། དེ་ཨ་བ་ལེ་དེ་ཡུལ་གྱི་སྐྱེ་སེ་འདུག། སྐྱོད་པ་སྐྱེ་བ་རྟིང་མ་ཡོད་ད་མེད་ཟེར་ཁན་དེ་ཡ་ད་ང་ཙོགས་སི་མི་ཡ་ཁེ་ན་རྣམ་རྟོག་མ་ན་ཁོ་རང་ར་ཉག་ཅན་ཙམ་མང་མ་ན་མི་འདག་གེ་ར་ལེ། ཅི་ཡ་མི་འདག་ཞུ་ན་ང་ཨི་ན་སྔན་ནང་བི་ཌིའོ་ཞིག་ཅིག་ཕུལ་ཡོད། ང་རི་ཕྲུ་གུ་ཁེ་ན་ང་ཞི་གཏིང་མོ་སྒང་ཡོད་པ་གྲོངས་ཁན་ཨ་ནེ་ལེ་གི་ཁེ་ན་ཨེ་ནེ་ཡང་སྲིད་ཟེར་ནང་ད་ཁོ་ཨིན་ཉེ་རང་ལེ་སྐུ་སྐྱེ་ཟེར་ནང་དེ་བོ་ཨིན་ཡ་ལེ། སོང་པ་ང་མ་ན་མ་དད་པ་མ་ན་སྐྱེ་བ་རྟིང་མ་མེད་ཆ་ཡོད་ཀྱག་མེད་ཀྱག་ཟེར་ཆ་སི་ཡ་ད་མ་ན་ང་ཅང་ཌའུཊ་མེད་མ་ན། སྐྱོད་པ་ང་ཁེ་ན་གཏིང་མོ་སྒང་པ་ནོག། ངེ་ཅག་ཚང་མ་ཐུགས་མཁྱེན་མཁྱེན་པ་ནོག། གཏིང་མོ་སྒང་ཁེ་ན་མ་རྟེན་བཟང་པོ་དེ་ནས་ང་ཏང་འཕགས་པ་སྤྱན་རས་གཟིགས་བཞུགས་ས་ནོག་ལེ། འཕགས་པ་སྤྱན་རས་གཟིགས་དབང་ཕྱུག་དེ་སྐོར་ལ་ང་མ་སྐྱན་ཐུང་མང་པོ་འཕགས་པ་སྤྱན་རས་གཟིགས་ཀྱི་ཁེ་ན་ལོ་རྒྱུས་སང་ཡོད། དེ་ནས་ཡང་མང་པོ་ཅོས་སུ་ངེ་ཅག་གཟིགས་སང་ཡོད་དོ། ང་ཞི་གཏིང་མོ་སྒང་རྟེན་འཕགས་པ་སྤྱན་རས་གཟིགས་ཁེ་ན་རང་བྱོན་འོ་མའི་སྤྲུལ་སྐུ་བཞུགས་སེ་བཞེངས་མ་བཞེངས་ཀ་ནི་འདི་དང་རྒྱལ་པོ་གྲགས་པ་འབུམ་ལྡེ་ཡ་ཁེ་ན་རྨི་ལམ་ནང་བཞིན་ཁོང་རྨི་ལམ་མཐོང་ཁན་ནང་བཞིན་ཁེ་ན་ཕི་ལོག་པ་བྲཱ་མན་ཞུ་ན་ཨ་ཅཱརྱ་ཞུ་ན་ཁོང་ང་ཕུལ་ཁན་ཨིན། དེ་ནས་གསུང་བྱོན་ཨིན་ཟེར་ཁན་ནང་ད་འཕགས་པ་སྤྱན་རས་གཟིགས་ཁེ་ན་མ་ཞུ་རྒྱུ་མང་པོ་ཡོད་ཀྱག། སྐྱོད་པ་རྟེན་ མ་བྱིན་རླབས་ཅན་ནང་དེ་ནས་དེ་གཏིང་མོ་སྒང་པ་ཚང་མ་ཁེ་ན་འཕགས་པ་སྤྱན་རས་གཟིགས་ཀ་ཁེ་ན་མ་དད་པ་ནང་མོས་གུས་ཡོད་དེ་ནོག་ཨ་ལེ། སྐྱོད་པ་ཚང་ན་གཏིང་མོ་སྒང་ཅི་ཆ་རུག་ཞུ་དྲ་ཉེ་ན་ཨ་ལེ་མ་ནི་མི་མང་པོ་མ་ན་མ་ན་ལོག་སེ་སྐྱེ་རུག་ཨ་ལེ། གཏིང་མོ་སྒང་ཡང་ཧྲིལ་ཡོང་འདུག། གཏིང་མོ་སྒང་མ་མང་པོ་མ་ན་མ་ན་རྩིས་སེ་གྲངས་མེད་ཡོད་ཉེ་ན་ཨ་ལེ་མ་ན། མདང་ཅིག་དང་ཡང་ང་ཚོར་འདི་ཀ་ན་ང་ཅི་ཨང་ན་ང་དང་ཨང་ཤོ་རེ་པི་ནོ་ནེ་ཁོང་གྲོངས་སེན་པིན། དེ་ནས་ཁོང་ཡང་ཨ་ཡི་ཐུར་གྱི་ཡ་སྐྱེས་སེ་ཁེ་ན་ཕྲུ་གུ་ཀུ་རེ་ཁྱོངས་སེ་ད་གཞུང་ལས་བླ་མའི་ཀ་སླེབས་པ་ཅིག་ང་འདི་ན་ཆ་བའི་ང་ཅི་ཁང་པ་འདི་ན་ཟེར་རང་རྒྱལ་བཏང་སེ་ཕྲུ་གུ་འདི་འོ་ལ་ཁྱོངས་སེ་མགོན་པོ་ཞུ་ཅན་ཁོང་ཡང་ལྟམས་སེ་འདུག་ཡ་དེ་ལེ། དེ་ན་ཙོགས་ལ་ཁེ་ན་གཏིང་མོ་སྒང་མ་ན་མང་པོ་ཁེ་ན་གཏིང་མོ་སྒང་པ་གྲོངས་སེ་གཏིང་མོ་སྒང་ཁོ་རང་མ་ལྟམས་མཁན་མ་མང་པོ་མ་ན། སྐྱོད་པ་ཚང་ན་དུས་ཅིག་ཉེ་ན་ལེ་དེ་ཡི་མ་ན་མང་པོ་སྐྱེ་རུག་གཏིང་མོ་སྒང་མ་ན། དུ་ཅི་ནས་ཟེར་ཚང་མ་ཨ་ཟུག་གི་ཟེར་ནོག། དེ་ནས་ང་ཏང་དག་ས་སྐུ་གཤེགས་ཨ་ཞང་ནམ་ར་ཚིང་སྟོབས་ལྡན་ཁོང་སྐུ་གཤེགས་སེ་མེད་དོ། ཨ་ཞང་ལེ་ཡང་མ་ཆོས་ལ་དད་པ་ནང་མོས་གུས་ཅན་མ་ན་ཡོད་དེ་ནོག་པ། དེ་ནས་ཨ་ཞང་ལེ་ཟེར་ང་ཏང་སྲས་རིན་པོ་ཆེ་སྐུ་གཤེགས། ཞིང་གཤེགས་དམ་པ་སྲས་རིན་པོ་ཆེ་ཡ་ཁེ་ན་བཞུགས་སྐྱག་ཉེ་ན་ལེ་ང་ཅི་གཏིང་མོ་སྒང་མ་ན་མི་གྲོངས་མཁན་མང་པོ་མ་ན་ཡང་དེ་ན་གཏིང་མོ་སྒང་ལོག་སེ་སྐྱེས་སེ་ཕྲུ་གུ་རེ་ང་ཕ་ལ་འདི་མོ་ང་ཕི་སྟ་ནང་འདི་མ་ན་མང་པོ་འདུག། དེ་ཅི་བླ་མ་ཁེ་ན་ག་ཟུག་ཞིག་ཡིན་ནས་ཁོང་བཀའ་འདྲི་ཞུས་པ་ཚང་ན། ཞིང་གཤེགས་དམ་པ་དེ་ནས་དགའ་ལྡན་ཁྲི་ཟུར་སྲས་རིན་པོ་ཆེ་སྐུ་མདུན་ནས་མོལ་ལེ་ནག་པོ། ཁྱེད་ཀྱི་གཏིང་མོ་སྒང་འཕགས་པ་སྤྱན་རས་གཟིགས་བཞུགས་ས་ནོག། འཕགས་པ་སྤྱན་རས་གཟིགས་པོ་ཁེ་ན་རྟེན་མ་ཁྱད་དུ་འཕགས་པ་ཡིན་ནོག། ད་ཁྱེད་ཅག་ཁེ་ན་གཏིང་མོ་སྒང་སྐྱེས་སྤྱན་རས་གཟིགས་ཞབས་ཞོག་ག་འདུག་མི་ཚེ་གང་མ། དེ་ནས་ནམ་ཡིན་ན་སྤྱན་རས་གཟིགས་མཇལ་ལ་སོང་། ང་ཏང་ཅི་གཏོང་ཞིག་ཡིན་ན་ཨོཾ་མ་ཎི་པདྨེ་ཧཱུྃ་འཕགས་པ་སྤྱན་རས་གཟིགས་མཁྱེན་ཟེར། དེ་བོ་ཁེ་ན་ཁྱེད་ཀྱི་ཁ་རྒྱུན་ནང་ཡོད་དེ་ནོག། སེམས་སི་ནང་ཆགས་སེ་ཡོད་དེ་ནོག། ད་ཐོ་ལ་ཤི་ཀི་མང་ཁེ་ན་ད་ང་ཤི་ཆ་ནོག་བསམ་སེ་ཁོ་དོ་འདུ་ཤེས་བྱུང་ན་འཕགས་པ་སྤྱན་རས་གཟིགས་མཁྱེན། ང་ཉེ་རི་ཞབས་ཞོག་ག་སྐྱེ་ཤིག་ཟེར་ན་ང་སྐྱེ་བའི་སལ་ཟེར་རེ། དེ་བོ་ཁེ་ན་ཁོའི་དྲན་པའི་ནང་ཡོང་ན། དེ་ནས་ཐག་ཆོད་དེ་དེ་ནས་ཨི་འཕགས་པ་སྤྱན་རས་གཟིགས་དབང་ཕྱུག་སྒོམ་མཁན་ནང་སྤྱན་རས་གཟིགས་བྱིན་རླབས་སི་དེ་ནས་གཏིང་མོ་སྒང་ཁེ་ན་མི་གྲོངས་མཁན་མང་པོ་ཁེ་ན་གཏིང་མོ་སྒང་ཁོ་རང་སྐྱེས་སེ་ཡིན་འགྲོ། དེ་ཡིན་འགྲོ་གསུངས་སེ། དེ་ནས་ཞིང་གཤེགས་དམ་པ་སྲས་རིན་པོ་ཆེས་མོལ་ལ་མཛད་དེ་ནག་ལོ་ཉེ་ན་ལེ། སྐྱོད་པ་སང་ན་གཏིང་མོ་སྒང་མ་མང་པོ་ཁེ་ན་མ་ན་གྲོངས་མཁན་མང་པོ་གཏིང་མོ་སྒང་གྲོངས་མཁན་གཏིང་མོ་སྒང་པ་གཏིང་མོ་སྒང་ཁོ་རང་མ་ན་མང་པོ་ལྟམས་འདུག་ཉེ་ན་ལེ། སྐྱོད་པ་སང་ན་ད་དག་ས་ཡང་ད་པིག་རིང་མོ་ཆགས། ངས་ཡིན་ནས་ཀ་ད་ཞིག་གི་བོར་ཏེ་འདི་རིང་ཁག་དང་པོ་ཙོགས་ཤིག་བཅོས་སེ། དེ་ནས་དེ་སྟིང་ན་ངེད་ཅག་རང་ཁེ་ན་གཏིང་མོ་སྒང་པ་གཏིང་མོ་སྒང་གྲོངས་སེ་ཡང་གཏིང་མོ་སྒང་སྐྱེ་མཁན། དེ་མ་ན་ང་ངེད་ཅག་རང་སི་རི་ཞིག་ཞུན། ང་ཉན་ན་མ་ན་ཁོང་རང་དེ་ཕྲུ་གུ་ངུན་ནང་ཐུག་ཡིན། ཁོང་ངི་ཕ་མ་ནང་ཐུག་ཡིན། ནང་མི་ངུན་ནང་ཐུག་ཡིན། ཅི་ཟེར་འདུག་ག་ཟུག་ཟེར་འདུག། ཨི་སི་རི་སི་ཨི་བོ་ཁེ་ན་བསྟན་པའི་དེ་ནས་ང་ཏང་ནང་པ་སངས་རྒྱས་པ་ཚང་མ་ལ་ཁེ་ན་དེ་ནས་དད་པ་ནང་དམ་ཚིག་སྐྱེ་ཆ་ནང་བསྟན་པའི་དེ་ནས་ཚེ་སྔ་ཕྱི་ཡོད་ཀྱག། སྐྱེ་བ་ཡང་ལེན་ཆ་ཟེར་ནོག། ང་ཏང་ཚང་མ་དེ་ཕི་ཡ་ཁེ་ན་ཆོས་ཕྱོགས་ལ་སྐྱོད་དགོས་ཤ་ནང་མི་ཚེ་ཁེ་ན་མ་ལགས་མེད་མ་རྒྱལ་ལེགས་ཆོས་ནང་བཞིན་ཅིག་ང་ཏང་ཁེ་ན་སྒྲུབ་སེ། དེ་རེ་ཚེ་ཕྱི་མའི་དོན་དག་ནང་འདི་ཚེ་དོན་དག་གཉིས་ཀ་སྒྲུབ་ཆ་སི་ནང་། དེ་དད་པ་སྐྱེ་ཆ་ནང་མོས་གུས་སྐྱེ་ཆ་ནང་། དེ་ལ་ངེད་ཅག་ཚང་མ་ཙ་པིག་ཤང་སྐུལ་ཆ་སི་ཨ་ཟུག་སྐྱོད་འདུག་ཨ་བསམ་མེད་ན་ང་། དེ་ཕི་ཡ་དེ་བི་ཌིའོ་པ་མང་པོ་ཁུར་ཡ་ལེན་ད་ཡི་ཀ་ན་ངེད་ཅག་ཚང་མ་ཇུ་ལེ་བཀྲ་ཤིས་བདེ་ལེགས།